တာချိလိုက်ကကြားဖြန့်တွင်ဖဲရောက်သွားလဲတရုတ်ရဲ့ဖီယာပေးမှုကြောင့်မြန်မာနိုင်ငံတွင်းကလက်နက်ကိုင်တပ်ဖွဲ့တွေနဲ့အာဏာသိမ်းစစ်တပ်တို့ဟာတရုတ်ငွေလိမ်ကိုင်းတွေကိုအပြင်းထန်နှိမ်နင်းရပါတော့တယ်2024ခုနှစ်ဒုတိယ6လအတွင်းကစလို့ဝါပြည်နယ်အေရိယာတွင်နှိမ်နင်းမှုတက်တုံညာနှစ်ခွန်ဆစ်စင်ရေးတို့လိုထင်ရှားတဲ့နှိမ်နင်းမှုတွေအပါအဝင် ကြားဖြန့်ဖမ်းဆီးမှုတွေကနေမြန်မာနိုင်ငံကတရုတ်နိုင်ငံသားတောင်းနဲ့ချီကိုဖမ်းဆီးပြန်ပို့ခဲ့ပါတယ်။နောက်ဆုံးထိုင်းဆိုရကပါကရင်ပြည်နယ်တွေကကြားဖြန့်လုပ်ငန်းတွေကြောင့်လျှက်စစ်မီးနဲ့အင်တာနက်ဖြတ်တောက်တာတွေလုံလာပါတယ်။ငွေလိမ်ကိုင်းတွေရဲ့နောက်ဆုံးခံတပ်တစ်ခုဖြစ်တဲ့တာချိလိမ်မှာလည်းလိုင်းကျဲယူထားတဲ့မြန်မာစစ်တပ်ကိုယ်တိုင်ကအလုံးရင်းနဲ့ဖမ်းတာတွေဆက်တိ
ီယာမှာဖြစ်ပါတယ်။ဒါဆိုသူတို့ဘယ်ရောက်သွားပါသလဲ။ဒီငွေလိမ်ကိုင်းကြားဖြန့်တွေဟာဘယ်ကရောက်လာလဲဆိုရင်2018ခုနှစ်နှစ်ကုန်ပိုင်းနဲ့2018ခုနှစ်လောက်ကကမ်ဘောဒီးယားထိုင်းနယ်ဆက်လောင်ကစားကာစီနိုအေရီယာအတွင်းကာစီနိုတွေကိုကမ်ဘောဒီးယားနိုင်ငံကနှင်ထုတ်လိုက်တဲ့နောက်ပိုင်းမြောက်ရီရွှေကုတ်ကို KK Park မြောက်ပိုင်းလောက်ကိုင်းပန်ဆန်မိုင်းပေါက်အေရီယာတွေကိုရွှေပြောင်းအခြေချလုတ်ကိုင်းလာကြတာပါ2023ခုနှစ်အတွင်းကြားဖြန့်ငွေလိမ်ကိုင်းတွေကို UWSA ဝပီဒေတာတွင်နှိမ်နှင်းမှုနဲ့ကောကန်ဒေတာရဲ့တစ်တုံညာနှစ်ခွန်ဆစ်စင်ရင်အလွန်မှာတော့ရှမ်းပြည်မြောက်ပိုင်းကငွေလိမ်ကိုင်းတွေဟာတာချီလိတ်အေရီယာအတွင်းကိုအလုံးအရင်ပြောင်းရွှေ့လာခဲ့ပါတယ်2023ခုနှစ်အောက်တိုဘာလနိုဝင်ဘာလနဲ့ဒီဇင်ဘာကာလတွေမှာငွေလိမ်ကိုင်းနဲ့ဆက်ဆက်သူတွေဝင်လာတာဘလောက်များလဲဆိုရင်တာချီလိတ်မှာရင်ကျော်ပိတ်ဆို့မှုဟာ3-4ဆလောက်အထိကိုမြင့်တက်လာတာပါအရင်ကနိုင်ဝင်းနဲ့ရောက်နိုင်တဲ့နေရာဟာကြာချိန်တနာရီခွဲလောက်ထိကြာမြင့်လာတယ်လို့ဒေသခံတွေကပြောပါတယ်ကိုဗစ်အလွန်ဆက်အနာသိမ်းပြီးနောက်မှာတော့တာချီလိတ်မြို့ကအရင်ကကိုဗစ်စင်တာအဖြစ်အသုံးပြုထားတဲ့မြေဧရိယာပေါ်မှာအုတ်တိုင်းအမြင့်ကြီးတွေခတ်ပြီးလူပေါင်းရာချီနဲ့ကြားဖြန့်ငွေလိမ်ကိုင်းတွေအလုံးအရှင်းနဲ့ဝင်လာခဲ့ပါတယ်။ကြအပြင်တိုင်းသားလက်နက်ကိုင်းတပ်ဖွဲ့တွေပြည်သူစစ်တွေပိုင်းနဲ့မြေကအကျဲကြီးအတွင်းမှာလဲတရုတ်နိုင်ငံသားတွေဟာငွေလိမ်ကိုင်းတွေအဆအဦးတွေဆောက်လုပ်ပြီးအကြီးအကျယ်လှုပ်ဆောင်နေခဲ့ကြတာဖြစ်ပါတယ်။တာချီလိတ်မှာအခြေချတဲ့ကြားဖြန့်ငွေလိမ်ကိုင်းတွေဟာအာဏာသိမ်းစစ်ကောင်စီတိုင်းသားလက်နက်ကိုင်းတပ်ဖွဲ့နဲ့ပြည်သူစစ်တွေကိုကြောထောက်နောက်ခံပြုထားခဲ့တာဖြစ်ပါတယ်။ငွေလိမ်ကိုင်းရဲ့ခေါင်းဆောင်ပိုင်းတရုတ်လူမျိုးတွေကိုတော့စစ်ကောင်စီရဲ့လက်ကင်ထုတ်တွေဖြစ်တဲ့ပြည်သူစစ်တပ်ဖွဲ့တွေက24နာရီအနီးကပ်လုံခြုံရေးလှုပ်ဆောင်ပေးခဲ့ရတာဖြစ်ပါတယ်။တရုတ်လူမျိုးတွေဖြစ်တဲ့အလျောက်ဗမာစကားမတတ်တဲ့အတွက်ဒေသရင်းခီးသွားလာမှုတွေနဲ့ညဘက် KTB ကလပ်တွေသွားလို့အပြန်စစ်စေးတွေနဲ့တွေ့တဲ့အခါအနီးကပ်နေတဲ့ပြည်သူစစ်ကိုရန်တော်တွေကလိုက်လံဖြည့်ရှင်းပေးရတာဖြစ်ပြီးတလကိုစစ်ကောင်စီရဲတပ်ဖွဲ့နဲ့အနီးကပ်လုံခြုံရေးအတွက်ဗတ်သန်းနဲ့ချီကုန်ကြမှုတွေရှိခဲ့တာဖြစ်ပါတယ်။အဲ့ဒီအချိန်ကပန်ဆန်းကနေတာချီလိတ်အထိတရုတ်နိုင်ငံသားတဦးကိုလူသေးပေးကရွှေငွေ3000ကနေ9000အထိပေးရပြီးပန်ဆန်းမိုင်းရန်မိုင်းခတ်ကျိုင်းတုံတာချီလိတ်လမ်းကြောင်းအပြင်မိုင်းလိုက်ဧရိယာကနေမိုင်းရောင်မိုင်းဖြတ်တာချီလိတ်လမ်းကြောင်းနဲ့မိုင်းရောင်ကနေတော်လန်အတိုင်းဖြတ်ပြီးကျိုင်းလက်ဒါလီတာချီလိတ်လမ်းကြောင်းနဲ့မဲခေါင်မြစ်ကြောင်းအတိုင်းတင်းပေါ်နဲ့တာချီလိတ်ကိုဆင်လာတာတွေလည်းရှိပါတယ်။ကြားဖြန့်နောက်ဆက်တွဲဆိုးကျိုးများတာချီလိတ်ကိုတရုတ်ငွေလိမ်ကိုင်းကြားဖြန့်တွေရောက်ရှိလာပြီးအိမ်ငန်းငှားကနဲ့လုံချင်းအိမ်အငှားဈေးကွက်တွေဟာနှစ်ဆကျော်တက်သွားပြီးငှားရမ်းလို့မရအောင်အထိဖြစ်သွားတာပါ။အဲဒီနောက်တာချီလိတ်မြို့ပေါ်မှာဒုစရိုက်မှုတွေဆက်တိုက်ဖြစ်ပွားပြီးလူပြန်မေးဆွဲမှုတွေဟာတပတ်ကိုသုံးမှုလောက်ဖြစ်လာပြီးမြို့လူထုစိုးရိမ်မှုတွေမြင့်တက်လာပါတယ်။ငွေကြေးချမ်းသာသူတွေဟာအိမ်တွင်းကနေအိမ်ပြေမထွက်ရတဲ့အခြေဖြစ်ပြီးလုံခြုံရေးအဆောင်ကုမ္ပဏီတွေရဲ့အဆောင်ငှားရမ်းမှုဟာကြီးထွားလာတယ်လို့သိရပါတယ်။တာချီလိတ်မြို့ရဲ့မြို့မျက်နှာဖုံးတူဖြစ်တဲ့နိုင်ငံတကာကျောင်း IELC ရဲ့ကျောင်းပိုင်ရှင်လင်းမင်းရဲ့ကိုဖမ်းဆီးပြီးယောက်ျားကိုတက်ဖြတ်လိုက်တယ်လို့သတင်းတွေထွက်ပေါ်လာပြီးဟောင်းလိတ်ရဲစခန်းကရဲတပ်ဖွဲ့ဝင်6ဦးဟာလက်နက်ကင်အဖွဲ့တစ်ခုကိုငွေကြေးတောင်းအကြက်ကိုင်းတဲ့အတွက်
ตอนนั้นเนี่ยพี่แต่ขยันอะไรชีบีห้องเล็กเนี่ยมีเยสกันอ่ะในเรื่องตัวฮาเล่ก้ามันสวยขยันไปเชื่อเนี่ยเงียบไปเปียดเต่าตัวไปเนี่ยท้องสักคนนึงเนี่ยกงไม้มาท้ายกันมอริยาเนี่ยสักการ์นี่ช่วยอะไรเดี๋ยวงูเลี้ยงไก่เนี่ยยาสวยไก่หนุ่ยฮะเหล่าไก่เป็นเส้นเนี่ยช่วยกูอะไรกันนี่ตาชิเล่เราเนี่ยสักสาดเนี่ยอะไรกูเส้นเส้นยาวสีตัวละพี่ไป ตาชิเลกันนี่มีอะไรที่ท่านเองจะเล่นจังก้าที่อาโม่เวียนเอาผู้เดียวนั่งเงินตาดูโก้ไปตรงเต็งกันดีไปงาเต็งที่ปีอาราเลชิบารีจับจันนี่จุดนี้อาเต้เมื่อเราดูดีอาเป้อาณาเต็งสกังสีตัดโชว์ไม่เอาไรเงาตาชิเลยจุดก้าเวียนไก่หนุ่ยเนี่ยมวยสีลองก็จะลงเงินหนุ่ยอันนี้เปียผู้เอเยี่ยมไม่รู้เปียเขยไปไหมที่ลงเงินหนุ่ยกูตัวเย่สุดจังก้า เด็กก็จะทำนักแข่งพิบีโลกไก่เนจาระอเมียสุบะเวลิงไก่หนุ่ยกูเดี๋ยวผู้สวยใหญ่พี่อาเป็นมือเจ้าเนี่ยมาเนี่ยจะเดาแล้วนักแข่งจะพอริกาแล้วแข่งท่าเจมสีดอเรียบินพันสีบีเดี๋ยวสวยใหญ่สิเปลี่ยนเลยลอยอัตตาเรเลสีลาวารีท่านสวยใหญ่ปอเดี๋ยวพี่อาเป็นมือเจ้าเวลิงไก่หนุ่ยสวยนี่เลยช่วยกูกูเน่เก็บไปตัวกูท่านก็มีเพื่อ อินเดนไลน์เนี่ยฟงไลน์พิจารณาเลยลูลาวารีณท่านนั้นสั่งเลี้ยงคุณเนี่ยสาบานมาหรอเดี๋ยวเหยียดจะพูดเรื่องตาชิเลี่ยมีจุดที่อยากสีลาบีเวลิงไก่ก็ลูเรโกเวียนพันสีมือพิบวาเขวารีเอรีน่าเนี่ยมีเชื่อใจเสพยูฮากาเดี๋ยวดูโกลงยิ้มพันสีบีเดี๋ยวพักกูเปลี่ยนเลยเปิดราชิตโลดูโกไปตรงตีเนี่ยเปลี่ยนยุยไก่ก็ลูเปิดราชิเลสีบารีตาชิเลี่ยมีว่ามาเดี๋ยวเวลิงไก่หนุ่ยกู จะเนี่ยท่านน่ะสัญญาการอารมณ์ยิ่งพันสีดารีชีกไปไหมอารมณ์ส่งมีเรื่องอะไรทัดตัวเราหอบบ้าบุแต่ช่วยกอดด้วยจุ๊ยมาอาณาบ้านนี่ก็งวยเจ็บไปบีสั่งเลิกไก่นี่ดารีชินีบาตีเลยทับไปไหมเช่นเช่นมาพันสีจังงวยดาวจันลาบีนับไปจับเพียงงวยเลี้ยงไก่อเมียสุการอเนี่ยตะกูช่วยจับบารอเลยเนี่ยตะการอช่วยดีกันอีริยาเราหนังยันจุ๊ย เดี๋ยวลงเงินเฉยนี่เดียวสาโจเนี่ยงานยันทาร์เรอตัวสีไว้ส่งลองก็จะเนี่ยมีบ้างที่นี่มีด้วยเปียบยาเจียนั่นท่านนั่นสั่งเลี้ยคุณเนี่ยไฟฟ้าอีหลานเนี่ยมาสตาร์ลูกาซาลูจะเนี่ยกูรู้ยังหาเราเล่าลองยังเนี่ยยังช่วยลาเรลูตียาวารีเมื่อเขามีทุกประการลาวนั่งยังอ่ะเนี่ยป้องเดียลาวสวยยังเนี่ยอันมอยู่สาโจชอบสูบี กาซิโนมีโรจีพูนเล่ทาร์เร่ใช่หน้าตาเอริฮาโซยเล่มวยเสวะลูกองกูมูเน่เล่นยังเว็บยิงมวยเจ้าข่าวชายเชิดตาอาชายเอจีส่งเนียรีเทกัดคูเชปารีเอริทูซีไว้ส่งจุนเอเปรปธรรมะเปิดจุนลาวเชิดตาพูริกาอาเจ้าจ้าเมงวยเล่นกันกะเที่ยวในงานดาริโกเวียพันซีดาริชิกาบีแต่ที่อามาแค่เน่ อู้กูช่วยง่ายเนี่ยเปลี่ยนเลยช่วยอยู่ยาราเร่ด้วยสีเขียวเร่ลาวกาซิโนสีไว้ส่งกูเวลังง่ายหน่อยยาสีตัวบีเนี่ยมาพี่เรื่องอ่ะลูกตัวยาวลูกกันตุเรเล่ปูโมมีปลาลาวาเร่ตัวยาวลูกกันตุเรการอเวลังง่ายมาลูกกันตุเรมีสูบพี่เดี๋ยวเราไม่เหงื่อเลยรึกูเล่นกองกูตุเรกาเล่ลูกมุกเงียบปะมาปอบอตินเนี่ยเดี๋ยวพี่เอาเมียลูกผู้คอยอยู่ยาราเร่ด้วยนี่ยาวาเร่ และชิมารอเราในเงี้ยช่วยดูกันในมีจุดมาเวลางานหนุ่ยสวยยาวชินได้จุดเราต้องมาคอยอยู่มือหามีใจในบีเวลางานก็เดี๋ยวลุมยอริจุดเลยลงงานมาลุอันนี้เดี๋ยวต้องมีเงินรีกูโซเชียล มีเดียต้องมีคอยอยู่มือเอ็บยิ่งคอมพิวเตอร์จวนเจเน่เดี๋ยวสก้าอังกฤษสก้าจวนเจนตูคอยอยู่มือเลยชินได้บ้างเราต้องมาเรียตาชิเล่วันปงสิกันงานนี้ แม่เขามีกูบอกจ้ะลูดูกูจะเต็งวีช่วยเลี้ยงแค่เปียบีเราไม่ได้ทันคุยจ้ะแต่ที่ทักกันจ้ะด้วยคุณลาบันจ้ะลูกเป็นนี่เดี๋ยวเลยตียาวารีเราในงานจ้ะมาเนี่ยมาในงานต่างงานต่างเราสาวลอยฮอดเด้กาซิโนเน่เวลังไก่ด้วยจ้ะลูกลงนี่จ้าเรื่องเลยตียาวารี